ດຽວຊິໄປເບິ່ງເນາະ ຖ້າມັນລົງໄປໄດ້ກໍຊິລົງໄປເບິ່ງເນາະ ວ່າມັນເປັນຈັ່ງໃດເນາະ. ຄັບ ມື້ນີ້ມາເລາະເຂື່ອນທັບແຂ້ເນາະ ມື້ນີ້ກໍຊິພາໄປເບິ່ງນີ້ເນາະ ໂຮງສີເກົ່ານີ້ເນາະ ສ່ວນມາກຫຼາຍແຕ່ນ້ຳມັນຊິຖ້ວມເນາະ ລົງໄປບໍ່ໄດ້ ມື້ນີ້ຖືໂອກາດມາ ມື້ນີ້ກໍເລີຍຊິພາລົງໄປເບິ່ງ ເພາະວ່ານ້ຳມັນລົດລົງຫຼາຍແລ້ວເນາະ ວ່າມັນເປັນຈັ່ງໃດ ໂຮງສີອຸດົມໄຊວ່າຊັ້ນ ຖ້າຈຳບໍ່ຜິດ ເພິ່ນວ່າຂໍ້ມູນວ່າ ມີຂໍ້ມູນມາເນາະ. ໄປ ເຮົາລົງໄປເບິ່ງຂ້າງລ່າງບາດນີ້ ນີ້ລະທາງລົງກໍໄດ້ພຸ້ນເນາະ ນົກເປັດນ້ຳທາງພຸ້ນ ນົກຫຼາຍໆເນາະ ຕົງນີ້ ຫຼາຍອີ່ຫຼີເນາະ ບໍ່ຮູ້ວ່າຊິເຫັນບໍ່ເນາະ ຫຼາຍຂະໜາດ. ນີ້ລະຄັບ ເບິ່ງໂຮງສີເກົ່າ ໂຮງສີເກົ່າ ສະໄໝບ້ານເກົ່ານັ້ນເນາະ ຕຶກເກົ່າ ຕຶກໂບລານ ຍັງເຫຼືອຮ່ອງຮອຍຢູ່. ບໍ່ຮູ້ວ່າມັນເປັນຈັ່ງໃດເນາະ ບໍ່ຮູ້ວ່າເປັນບໍ່ນ້ຳ ບໍ່ຫຍັງແນ່ເນາະ ນີ້ເພິ່ນເຮັດມາຕັ້ງແຕ່ພີ້ແລ້ວເນາະ. ບໍ່ຮູ້ວ່າໂຮງສີນີ້ເພິ່ນມີໂຄງສ້າງອີ່ຫຍັງແນ່ເນາະ ແຕ່ທີ່ເຫັນໆນີ້ລະເນາະ. ທາງພຸ້ນ ໂອ້ ນົກເປັດນ້ຳຫຼາຍໆ. ນີ້ມີຕໍໝໍ້ເນາະ. ໂອ້ ບັດມາໃກ້ໆ ຈະມັນໃຫຍ່ ມັນສູງເນາະ. ຕອນດູໄກໆບໍ່ປານໃດ ບັດມາເບິ່ງໃກ້ໆ ປາດໂທ້ ສູງຂະໜາດ. ໂຄງສ້າງອີ່ຫຍັງແນ່ນີ້ເນາະ ໂຄງສ້າງຂອງໂຮງສີເນາະ. ບໍ່ຮູ້ວ່າເປັນສ່ວນອີ່ຫຍັງແນ່. ໂອ້ ເພິ່ນວາງຫຍັງແນ່ເນາະນີ້ ຕໍໝໍ້ເນາະ. ຖ້າຄົນເຄີຍຢູ່ໂຮງສີນີ້ກໍຄືຊິຮູ້ເນາະ ມັນເປັນຫຍັງແນ່ນີ້ ແຕ່ລະສ່ວນນີ້. ໂອ້ ປານເມືອງເກົ່າເລີຍເນາະ. ໂອ້ຍ ວ່າແມ່ນເມືອງເກົ່າເລີຍເວີຍ. ມາຢູ່ໃກ້ແຮງ ສູງແຮງບາດນີ້ເນາະ. ແຕ່ວ່າຕົງນີ້ມັນຄືບໍ່ມີຫຍັງເກີດຂຶ້ນເນາະ ຕົງນີ້ເນາະ. ມັນໜ້າຊິເປັນແກບເປັນຫຍັງ ຄືບໍ່ມີຫຍັງເກີດ. ກຳແພງເກົ່າ ໂຄງສ້າງ ໜ້າຈະເປັນບໍ່ນ້ຳເສຍມັ້ງຕົງນີ້ເນາະ ບໍ່ພັກນ້ຳເຫຼືອນີ້. ແຕ່ກ່ອນບໍ່ຮູ້ວ່າມັນຊິເປັນແອ່ງບໍ່ຕົງນີ້ເນາະ ເພິ່ນຄືມາເຮັດໂຮງສີໃສ່ ອາດຊິເປັນແອ່ງນ້ຳຫຼືໄງນີ້ເນາະ ເພິ່ນເລີຍມາເຮັດໂຮງສີໃສ່ຕົງນີ້ເນາະ ສອງຕົ້ນເລີຍ. ສູງຄັກ. ອາຄານຕົງນີ້ ວ້າວ ແມ່ນແທ້ເລີຍ ໂຄງສ້າງ. ເປັນສີແດງເນາະ ເພິ່ນເອົາອິດອັນນີ້ໄວ້ເນາະ. ເຂົ້າໄປໃກ້ຫຼາຍກໍບໍ່ດີເນາະ ນີ້ກໍໃກ້ແລ້ວນີ້ເນາະ. ທາງນີ້ ອາຄານເກົ່າ ໂອ້ ວ່າເປັນອາຄານ ອາດຊິເກັບເຂົ້າເກັບຫຍັງມາຕົວນີ້ເນາະ. ເນາະ ສູງສຽດຟ້າເລີຍນີ້. ກໍຢູ່ຄົງທົນຂະໜາດເນາະ ຈັກແຕ່ເຫິງປານໃດລະ ຈັກແຕ່ປີໃດເນາະ. ບໍ່ຮູ້ວ່າຊິສ້າງແຕ່ປີໃດລະນີ້. ເນື້ອທີ່ມັນກໍກວ້າງຢູ່ເນາະ. ບໍ່ກ້າເຂົ້າໄປໃກ້ປານໃດ ຢ້ານມັນຖະຫຼົ່ມ ບໍ່ຮູ້ວ່າມັນຊິຖະຫຼົ່ມຕອນໃດເນາະ. ເຮັດຫຍັງ ເພິ່ນເຮັດຫຍັງ ເກັບຫຍັງໄວ້ຕົງນີ້ເນາະ. ໂອ້ ເປັນບໍ່ ແຕ່ວ່າບໍ່ຮູ້ບໍ່ຫຍັງເນາະ ບໍ່ອະໄລ ນີ້ເນາະ ເຫັນບໍ່ເນາະ ບໍ່ຫຍັງຂ້າງໃນ ມີຫຍັງເນາະ. ບໍ່ມີຫຍັງເນາະ. ປານເມືອງເກົ່າເລີຍເນາະ ເມືອງເກົ່າທີ່ມັນຈົມນ້ຳເນາະ. ມາເຖິງຕົງນີ້ເລີຍ ຍັງມັນກວ້າງຢູ່ເນາະ ອານາເຂດມັນກວ້າງຢູ່. ຕອນແລກວ່າຄິດວ່າເປັນວັດເປັນຫຍັງວ່າຊັ້ນ ພໍມາຖາມເພິ່ນວ່າມັນເປັນໂຮງສີວ່າຊັ້ນ. ເປັນໂຮງສີເກົ່າ. ຕົວນີ້ກໍຊິຄ້າຍໆວ່າເທຄານເນາະ ຄານປູນເນາະ ແນວນີ້. ວ້າວ ນີ້ແຫຼະຄັບ ເພິ່ງຊິໄດ້ລົງມາດູໃກ້ໆມື້ນີ້ແຫຼະເນາະ ຫຼັງຈາກຜ່ານມາຫຼາຍເທື່ອແລ້ວເນາະ ແຕ່ວ່ານ້ຳມັນກໍຊິຢູ່ສູງ ເລີຍລົງມາບໍ່ໄດ້ເນາະ. ມື້ນີ້ກໍເໝາະຂະໜາດ ລົງມາເຖິງນີ້ເລີຍ. ເມືອງເກົ່າເລີຍນະນີ້. ຮ່ອງຮອຍຕົງນີ້ບໍ່ຮູ້ວ່າແມ່ນຫຍັງເນາະນີ້ ມັນແມ່ນຮ່ອງນ້ຳບໍ່ຕົງນີ້ ຫຼືຫຍັງ ບໍ່ແນ່ໃຈ ລັກສະນະແນວນີ້ ມັນແມ່ນຫຍັງ? ໃຜຮູ້ບໍ່ນີ້ເນາະ? ຫຼືວ່າລັກສະນະຂອງຫ້ອງນ້ຳ ອາດຊິເປັນອາຄານທີ່ພັກອາໄສມັ້ງໂຕນີ້ເນາະນີ້ ຮ່ອງລອຍເທຄານຂ້າງລ່າງຢູ່. ໜ້າຊິເປັນຫ້ອງນ້ຳເນາະ ນີ້ໜ້າຊິເປັນປິດຫ້ອງນ້ຳຕົງນີ້ເນາະ. ໂອ້ ຮ່ອງລອຍມັນກວ້າງເນາະ ບໍລິເວນນີ້ ໄກຢູ່ເດ້ນີ້ ກໍ່ສ້າງນີ້ເນາະ ໂຮງສີກໍໄດ້ ແຕ່ລະມຸມມັນກໍຊິຍັງມີຮ່ອງລອຍຂອງຄານເນາະ ຄານປູນຢູ່ເນາະ ເທປູນ. ພຸ້ນເນາະ ມີຢູ່ ໂອ້ ນົກ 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 ໂອ້ ຫຼາຍຂະໜາດ ນົກເປັດນ້ຳ. ພໍມາຝັ່ງນີ້ມັນກໍຊິຍ້າຍໄປອີກຝັ່ງໜຶ່ງ. ຄວາມກວ້າງອາດຈະມາເຖິງພີ້ແລ້ວເນາະ. ຕົງນີ້ມັນກໍຈະມີສິ່ງກໍ່ສ້າງຢູ່ຕົງນີ້ເນາະ. ນົກເປັດນ້ຳເນາະ. ດຽວໄປເບິ່ງຕົງນັ້ນເນາະ ອາດຊິເປັນແອ່ງນ້ຳຫຼືໄງນີ້ເນາະ ເປັນທໍ່ ເປັນທີ່ພັກນ້ຳ ຫຼືຈັ່ງໃດເນາະ ຕົງນີ້ ກໍໜ້າຊິເປັນຂອງເຂດຂອງໂຮງສີນະເນາະ ເພາະໂຮງສີນີ້ຂະໜາດໃຫຍ່ເນາະ. ແມ່ນຫຍັງໂຕນີ້ເນາະ? ໂອ້ ມັນເປັນບໍ່ນ້ຳເນາະນີ້ ຍັງບໍ່ນ້ຳໃສແຕ່ກ່ອນມັ້ງນີ້ເນາະ ຫຼືວ່າບໍ່ນ້ຳກ່ຽວກັບໄວ້ລ້ຽງໃນໂຮງສີນະເນາະ ອາດຊິແມ່ນ. ບໍ່ຮູ້ວ່າມັນເລິກປານໃດເນາະ ເພາະວ່າມັນມີນ້ຳຢູ່ຕົງນີ້ ກໍເລີຍບໍ່ຮູ້ວ່າມັນເລິກຂະໜາດໃດ ດູເອົາເລີຍເນາະ. ດູນົກ ມັນສົ່ງສັນຍານ ບໍ່ບຸກລຸກພື້ນທີ່ມັນເນາະ ກໍຈະບິນຢູ່ ມັນຈະໄລ່ສຽງຮ້ອງໄລ່ຢູ່ຊີ້ແຫຼະເນາະ. ທີ່ເກັບນ້ຳເນາະ ສະແດງວ່າໂຮງສີນີ້ມັນກວ້າງອີ່ຫຼີເນາະ ຈາກໂນ້ນມານີ້ເນາະ ຫຼາຍເມັດເດ້ນີ້ ຈາກພຸ້ນມາ ມາເຖິງນີ້ເລີຍ ນີ້ເນາະ ຫີນຂ້າງບົນແລ້ວມັນຂຸລົງມາເນາະ. ມັນມາຕິດຢູ່ທີ່ນັ້ນ ນີ້ເນາະ ຂຸລົງມາເນາະ. ຄັບ ນີ້ຄືໂຮງສີເກົ່າເດີຄັບ ຢູ່ທີ່ເຂື່ອນຫ້ວຍຖ້ຳແຂ້ ອຳເພີຕະການພືດຜົນ ຈັງຫວັດອຸບົນເດີຄັບ.